କୃଷ୍ଣଚନ୍ଦ୍ର ଭଗବାନ ଆସିଛେ ବୋଲିକରି କହୁଛନ୍। ନିଜେ ଗୋ ମାଇ, ନିଜେ ଆସିଛେ ମୁଇଁ। ବୋଇଲେ ପଚରାମ ନାଇଁ କାଁ? ଆରେ କାହୁଁ ଆସିବେ ମୋର ଦୁଃଖ ନାଶିବେ ଦୁଃଖୀ ଧନ ବନମାଳୀ ରେ। ସେ ମୋର ଦୁଃଖୀ ଧନ ବନମାଳୀ ରେ। ଆରେ ତ୍ରେତା ଯୁଗରୁ ଭେଟ ମୋର ନାଇଁ, ଯିବେ ନ ମତେ ସେ ଭୁଲି। ଜୀବନ ଦିବାର ତ ଭୁଲି ହେବା। ସତେ କାଏ ମାମୁଁ ଗୋ? ଆରେ କାହୁଁ ଆସିବେ ମୋର ଦୁଃଖ ନାଶିବେ ଦୁଃଖୀ ଧନ ବନମାଳୀ ରେ। ଆରେ କାହୁଁ ଆସିବେ ମୋର ଦୁଃଖ ନାଶିବେ ଦୁଃଖୀ ଧନ ବନମାଳୀ ରେ। ଆରେ ତ୍ରେତା ଯୁଗରୁ ଭେଟ ମୋର ନାଇଁ, ଯିବେ ନ ମତେ ସେ ଭୁଲି। ଆରେ ତ୍ରେତା ଯୁଗରୁ ଭେଟ ମୋର ନାଇଁ, ଯିବେ ନ ମତେ ସେ ଭୁଲି। ବାବୁ ଗୋ। ହଁ, ହଁ। ଆଜିର କଥା କାଲକେ ସରି ନାଇଁ ହେବାର କେ। ଆର୍ ସେ ତ୍ରେତୟା ଯୁଗର ଶ୍ରୀ ରାମଚନ୍ଦ୍ର ଦ୍ୱାପର ଯୁଗରେ କୃଷ୍ଣ ରୂପେ ଆସବେ କାଏଁ? ତେଣୁକରି କାହିଁ ଜାନିଛ? କାଣା ହେଇଛେ? ଆର୍ ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ଧୀବର ଧୋଇଲା ପାଦ। ନାଇଁ, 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 କାଁ କଲା? କାଁ କଲା? ଆର୍ ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ଧୀବର ଧୋଇଲା ପାଦ। ଏ ତୁମର ଧୀବର ଧୋଇଲା ପାଦ। ଆର୍ ପୂର୍ବ ଜନ୍ମରେ କି କର୍ମ କଲା ଯେ ପାଇଲା ଏଡ଼େ ସମ୍ପଦ। ବାବୁ ଗୋ, ହଁ, ହଁ। ଯେନ୍ ପାଦ ପଦ୍ମକେ ହର ବ୍ରହ୍ମା ଯୁଗ ଯୁଗ ଧରି କରି ତପସ୍ୟା କରି କରି ନାଇଁ ପାଇପାରି, ସେ ଧୀବର କାଏଁ ପୁଣ୍ୟ କରିଥିଲା ଯେ ଭଗବାନଙ୍କର ପାଦ ପଦ୍ମକେ ଧୋଇ ପାରିଥିଲା? ସେହି ଗଙ୍ଗା କୂଳରେ। ହଁ, ହଁ। ରାମଚନ୍ଦ୍ରଙ୍କର ପାଦକେ ଧରିଥିଲା। ସେଇ ତ୍ରେତୟା ଯୁଗରେ। ଆର୍ ଧୋଇଥିଲା କେନ୍ତା ମାତ୍ରେ ଗୋ? ଆର୍ ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ଧୀବର ଧୋଇଲା ପାଦ, ତୁମର ଧୀବର ଧୋଇଲା ପାଦ। ଆର୍ ପୂର୍ବ ଜନ୍ମରେ କି କର୍ମ କଲା ଯେ ପାଇଲା ଏଡ଼େ ସମ୍ପଦ। ଆର୍ ପୂର୍ବ ଜନ୍ମରେ କି କର୍ମ କଲା ଯେ ପାଇଲା ଏଡ଼େ ସମ୍ପଦ। ଆର୍ ବୁଝାଇ କହ ମୋର ଯଶୋଦାର ପୁଅ ବିପିନର ଏ ଅର୍ଦ୍ଦଲି। ଆର୍ ବୁଝାଇ କହ ମୋର ଯଶୋଦାର ପୁଅ ବିପିନର ଏ ଅର୍ଦ୍ଦଲି। ଆର୍ ତ୍ରେତା ଯୁଗରୁ ଭେଟ ମୋର ନାଇଁ, ଯିବେ ନ ମତେ ସେ ଭୁଲି। ଆର୍ ତ୍ରେତା ଯୁଗରୁ ଭେଟ ମୋର ନାଇଁ, ଯିବେ ନ ମତେ ସେ ଭୁଲି। ବାବୁ ଗୋ। ହଁ, ହଁ। ଇ କଥା କହିଦେଲେ। ହଁ, ହଁ। ଗୁଟା ଗୁଟି କରି କହିଦିଅ ଯେ ଆମେ ବିଶ୍ୱାସ କରମୁ। କେନ୍ତା ବତରେ? କେନ୍ତା ବତରେ ଜାନଛ? ହଁ, ହଁ। ହେ ମତେ ଗୁଟା ଗୁଟା କହ ଖୁଲି ବନମାଳୀ। ଏ ମତେ ଗୁଟା ଗୁଟା କହ ଖୁଲି ବନମାଳୀ। ଆର୍ ଗୁଟା ଗୁଟା କରି କହିଦେଲେ ଖୁଲି, ଗୁଟା ଗୁଟା କରି କହିଦେଲେ ଖୁଲି, ଗୁଟା ଗୁଟା କରି କହିଦେଲେ ଖୁଲି। ର, ମୁଇଁ ଗୁଟା ଗୁଟା ଖୁଲି। କାଣା ହେଟା କରୁଛ କହ ତ? ଗୁଟା ଗୁଟା ନଉଲୁ ନେ ହେଇଯା। ଇ ପିଲାର ଦେହେ ଲାଜ୍ ସରମ ଅଛେ କି ନାଇଁ ବୋଲୁଛେଁ? ଆମର ପଚରାଲା କଥା ଗୁଟା ଗୁଟି କରି ଖୁଲା ଖୁଲି କରି କହିଦବ। ହଁ, ହଁ। ଆରେ ଗୁଟା ଗୁଟା କରି କହିଦେଲେ ଖୁଲି, ଗୁଟା ଗୁଟା କରି କହିଦେଲେ ଖୁଲି, ଗୁଟା ଗୁଟା କରି କହିଦେଲେ ଖୁଲି। ବାବୁ ଗୋ, ହଁ। ଯଦି କହିଦେଲେ ତମକୁ ଖୁଏଇ ଦେମୁ ସରପୁଲି ବନମାଲି। ଏ ମତେ ଗୁଟା ଗୁଟା କହ ଖୁଲି ବନମାଲି। ବାବୁ ଗୋ। ହଁ, ହଁ। ସେ କଥା କହିଦିଅ ଯେ ଆମକୁ ଟିକେ ବିଶ୍ୱାସ ଲାଗବା। ସେ ଧୀବର କିଏ? ଆର୍ ସେ ଗଙ୍ଗା କୂଳରେ କାଇଁ ହେଲା ଯେ? ଆର୍ ପୂର୍ବ ଜନ୍ମରେ ସେ କାଇଁ ପୁଣ୍ୟ କରିଥିଲା ଯେ ଭଗବାନଙ୍କର ପାଦ ପଦ୍ମକେ ଧୋଇ ପାରିଥିଲା? ହେନ୍ତା କେଁ? ଓହୋ। ଇଟା ଅଯୋଧ୍ୟା କାଣ୍ଡର କଥା। ଖୁଲି କରି କହ। ଇଟା ଅଯୋଧ୍ୟା କାଣ୍ଡର କଥା ଗୋ, ରସଲତା ଗୋ, ରସଲତା ଗୋ, ରସଲତା। ଯାହା ପଚାରିଲୁ ତୁଇ ଶୁଣୁଥା, ଯାହା ପଚାରିଲୁ ତୁଇ ଶୁଣୁଥା ଗୋ, ରସଲତା ଗୋ, ରସଲତା ଗୋ, ରସଲତା। କାଣା ହେଇଛେ ଜାନିଛ ଗୋ ମୋର୍ ମାଇ? କାଣା ହେଇଛେ ଗୋ ବାବୁ? ଆଗୋ ବାଳି ରାଜାକେ ମୁଇଁ, ବଳି ରାଜାକେ ମୁଇଁ ମାଗିଲି ଦାନ। ନାଭିରୁ କାଢ଼ିଲି ମୁଇଁ ଏକ ଚରଣ, ଏକ ଚରଣ, ଏକ ଚରଣ। ଯେତେବେଲେ ପଞ୍ଚମ ଅବତାର ହେଇଛନ୍ ଭଗବାନ, ବାମନ ଅବତାର ହେଇଛନ୍। ହଁ, ହଁ। ବଳି ରାଜାକେ ମୁଇଁ ମାଗିଲି ଦାନ, ନାଭିରୁ କାଢ଼ିଲି ମୋର ଏକ ଚରଣ। ସେ ପାଦକୁ ବ୍ରହ୍ମା ଧୋଇବି ବଳନ୍ତେ ଗୋ, ଧୋଇବି ବଳନ୍ତେ। ନ ପାଇ ବ୍ରହ୍ମାଙ୍କର ଘୁରିଲା ମଥା, ନ ପାଇ ବ୍ରହ୍ମାଙ୍କର ଘୁରିଲା ମଥା। ରସଲତା ଗୋ, ରସଲତା ଗୋ, ରସଲତା। ତେଣୁକରି କାଣା ହେଇଛେ? ହେଇଛେ। ସେ ବଳି ରାଜାକେ ଯେତେବେଳେ ଭଗବାନ, ହଁ, ହଁ, ଦାନ ମାଗି ଯାଇଛନ୍, ହଁ, ହଁ। ଆଗ କଶ୍ୟପ ବ୍ରହ୍ମାରୁ ଗୋ ଅଦିତି ଗର୍ଭରୁ ଜନମ ହୋଇଲି ଜାଣ। ହଁ, ହଁ। 52 ଅଙ୍ଗୁଳ ମୋର ସରିଥିଲା, ଶୁଣ ଦେଇ କରି ମନ। କହ, କହ। ସେହି ଅଦିତିଙ୍କର ଗର୍ଭରୁ, ହଁ, ହଁ। କଶ୍ୟପ ବ୍ରହ୍ମାରୁ ବାମନ ଭଗବାନ ଜନ୍ମ ଗ୍ରହଣ କରିଥିଲେ। ସତେ କା? ଆଗ ଗୋଟି ଗୋଟି କରି ମୁଇଁ ବୁଝାଇ କହିବି, ମୁଇଁ ବୁଝାଇ କହିବି ଗୋ, ବୁଝାଇ କହିବି। ହେ ତୋର ମନ ଛାଡ଼ି ଯିବ ଚିନ୍ତା, ଏ ତୋର ମନ ଛାଡ଼ି ଯିବ ଚିନ୍ତା। ରସଲତା ଗୋ, ରସଲତା ଗୋ, ରସଲତା। ଇଟା ଅଯୋଧ୍ୟା କାଣ୍ଡର କଥା, ଇଟା ଅଯୋଧ୍ୟା କାଣ୍ଡର କଥା ଗୋ, ରସଲତା ଗୋ, ରସଲତା ଗୋ, ରସଲତା। ଯେତେବେଲେ ସେଇ ବଳି ରାଜାକେ ଦାନ ମାଗିଛନ୍ ଭଗବାନ। ହଁ, ହଁ। କାଣା ହେଇଛେ ଜାନଛ? କାଁ ହେଇଛେ ଗୋ ବାବୁ? ବଡ଼ି ରାଜା ତମେ ଯାହା ମାଗ ମୁଇଁ ତାହା ଦେମି ବୋଲଛି। ହଁ, ହଁ। ତାରପରେ କାଣା ହେଲା ଜାନଛ? କାଣା ହେଲା? ସେନ ବଳି ରାଜାକେ ସତ୍ୟ କରାଲେ ଭଗବାନ। ହଁ, ହଁ। ତିନି ପାର ସତ୍ୟ କର ବୋଇଲି। ଆଚ୍ଛା, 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 ଆଚ୍ଛା। ଆର୍ ସେନ ବାବୁ ଗୋ, ହଁ। ଦୁଇଟା ପାଦ ଅଛେ ବୋଲି ତ ସମସ୍ତେ ଜାନିଛନ୍, ଆର୍ ତିନିଟା ପାଦ କେନ୍ତା କରି ହେଲା? ହେଟା ତ କହୁଛେ ଗୋ ମୋର୍ ମାଇ। କହ, କହ। ସେନ ବଳି ରାଜା ସତ୍ କଲେ। ହଁ, ଉପର ହସ୍ତରେ ଜଳ ଧରିକରି ଶଙ୍ଖରେ ଭରି କରି ତଳ ହସ୍ତରେ ଭଗବାନ ତାଙ୍କର ଗ୍ରହଣ କରିଛନ୍। ତେଣୁକରି କାଣା ମାଗିଥିଲେ ଜାନିଛ? କାଣା ମାଗିଥିଲେ? ତିନି ପାଦ ଭୂମି ଦାନ ମାଗିଛନ୍। ହଁ, ହଁ। ବାମ ପାଦ ବଢ଼ାଇଲେ ଠାକୁର, ପୁରି ଗଲା ଏ ମର୍ତ୍ତ୍ୟପୁର ଗୋ, ପୁରି ଗଲା ଏ ମର୍ତ୍ତ୍ୟପୁର। ଯେତେବେଳେ ବାମ ପାଦ ବଢ଼େଇ ଦେଇଛନ୍ ଭଗବାନ, ହଁ, ହଁ। ଏ ମର୍ତ୍ତ୍ୟପୁର ପୁରି ଗଲା। ସତ୍ୟ କାଏ। ଡାହାଣ ପାଦ ବଢ଼ାଇଲେ ଠାକୁର, ପୁରି ଗଲା ସେ ସ୍ୱର୍ଗପୁର ଗୋ, ପୁରି ଗଲା ସେ ସ୍ୱର୍ଗପୁରରେ, ବଲି ରାଜା ଭୟରେ କାତର। ଯେତେବେଳେ ବାମ ପାଦ ବଢ଼େଇ ଦେଇଛନ୍, ସ୍ୱର୍ଗପୁର ପୁରି ଗଲା। ଗୁଟେ ପାଦରେ ମର୍ତ୍ତ୍ୟ ଏବଂ ଗୁଟେ ପାଦରେ ସ୍ୱର୍ଗ। ତେଣୁକରି ଭଗବାନ କାଁ ବୋଇଲେ ଜାନିଛ? କାଁ ବୋଇଲେ? ଠାକୁର ବୋଇଲେ ରେ, ଆର୍ ତୋର ଭୂମି କାହିଁ? ବଲି ରାଜା ବୋଇଲେ ରେ, ତୋର ପାଦ କାହିଁ? ସେନ ଭଗବାନକେ ବୋଇଲେ, ହଁ, ହଁ। ଯଦି ସ୍ୱର୍ଗ ଆର୍ ମର୍ତ୍ତ୍ୟ ପୁରି ଗଲା, ସେନ ବଲି ରାଜାକେ ବୋଇଲେ ଭଗବାନ, ତୋର ଭୂମି କେନ ଅଛେ? ତାରପରେ କାଣା ବୋଇଲେ ଜାନିଛ? କାଁ ବୋଇଲେ ଗୋ ବାବୁ? ଏଣୁ ସେ ବଲି ରାଜା ବୋଲଛେ, ଆର୍ ତୋର ପାଦ କେନ ଅଛେ? ବଲି ରାଜାକେ ମୁଇଁ ମାଗିଲି ଦାନ, ମୋର୍ ନାଭିରୁ କାଢ଼ିଲି ମୁଇଁ ଏକ ଚରଣ। ସେ ପାଦକୁ ବ୍ରହ୍ମାରେ ଧୋଇବି ବଳନ୍ତେ, ଆର୍ ନ ପାଇ ବ୍ରହ୍ମାଙ୍କର ଘୁରିଲା ମଥା। ରସଲତା ଗୋ, ରସଲତା ଗୋ, ରସଲତା। ତେଣୁକରି କାଁ ହେଲା? ହେ ବଲି ରାଜାକେ ନାଭିରୁ ଗୁଟେ ପାଦ ଗୁଟେ କାଢ଼ି କରି ସେ ବଲି ରାଜାକେ ପାତାଳ ଘରେ ଚାପି ଦେଲେ। ଆର୍ ଭଗବାନ କାଣା କଲେ? କାଣା କଲେ? ଆକୁ ଅନନ୍ତ ଶଯ୍ୟାରେ ମୁଁ ଥିଲି ଶୋଇ, ଆଗୋ ଅନନ୍ତ ଶଯ୍ୟାରେ ମୁଁ ଥିଲି ଶୋଇ ଗୋ, କୂର୍ମ ରୂପରେ ଗୋ ସେ ଆସିଲେ ବିହି। କୂର୍ମ ରୂପ ବୋଲେ କାଏଁ ରୂପ? ସେଇ ବୈକୁଣ୍ଠରେ ଭଗବାନ ଅନନ୍ତ ନାଗ ସର୍ପର ଉପରେ ଯେତେବେଲେ ଶୋଇଛନ୍, ହଁ, ହଁ। ସେ ବ୍ରହ୍ମା କାଁ ବୋଇଲେ? କାଁ ବୋଇଲେ? ସେଇ ପାଦକେ ଯଦି ମୁଇଁ ପାଇବାର୍‌କେ ଯଦି ଯିମି ବୋଇଲେ, ଆର୍ କାଣା କଲେ? ଅନନ୍ତ ଶଯ୍ୟାରେ ଭଗବାନ ଯେତେବେଲେ ଶୋଇଛନ୍, ହଁ, ହଁ। କୂର୍ମ ବୋଇଲେ ନାଇଁ ବୁଝି ପାରଲ କେଁ? ନାଇଁ ବୁଝିଲୁ। ସେନ ବ୍ରହ୍ମା କେଛୁ କଇଁଛ ହେଇଗଲେ, ଗୁଟେ କେଛୁ ହେଇଗଲେ। ସତ। ଆଗୋ ଅନନ୍ତ ଶଯ୍ୟାରେ ମୁଁ ଥିଲି ଶୋଇ ଗୋ, କୂର୍ମ ରୂପରେ ଗୋ ସେ ଆସିଲେ ବିହି। ସେନ ସେଇ ଅନନ୍ତ ନାଗ ଶଯ୍ୟାରେ ଯେତେବେଲେ ଶୋଇଛନ୍, ହଁ, ହଁ। ସେ ସର୍ପର ଲାଞ୍ଜଟା ସମୁଦ୍ରରେ ଲାଗିଛି। ସତ କାଏ। ସେନ ସେ କେଛୁ କାଣା କଲେ? କାଁ କଲେ? ଆଗୋ ସର୍ପର ଲାଞ୍ଜରେ ଗୋ ଚଢ଼ଇ ଧୀରେ, ଲାଞ୍ଜ ହଲାଇଲେ ରେ ପଡ଼େ ସାଗରେ, ଲାଞ୍ଜ ହଲାଇଲେ ଗୋ ପଡ଼େ ସାଗରେ। ଯେତେବେଲେ ସେ ବ୍ରହ୍ମା କଇଁଛ ଅବତାର ହେଇଛନ୍, ଆର୍ ସେ ସର୍ପର ଲାଞ୍ଜରେ ଯେତେବେଲେ ଚଢ଼ୁଛନ୍, ସେଇ ନାଗ ରାଜାକେ କୁତୁ କୁତୁ ଲାଗୁଛି। ଆଗୋ ସର୍ପର ଲାଞ୍ଜରେ ଚଢ଼ଇ ଧୀରେ, ଲାଞ୍ଜ ହଲାଇଲେ ରେ ପଡ଼େ ସାଗରେ। ସହସ୍ରେକ ବାର ଗୋ ଏପରି ପଡ଼ନ୍ତି। ଯେତେବେଲେ ଶହ ଶହ ବାର ପଡ଼ିଲେ, ହଁ, ହଁ। ଆହା ଧ୍ୟାନରେ ଜାଣିଲେ ଜଗତ କରତା, ରସଲତା ଗୋ, ରସଲତା ଗୋ, ରସଲତା। ଇଟା ଅଯୋଧ୍ୟା କାଣ୍ଡର କଥା, ଇଟା ଅଯୋଧ୍ୟା କାଣ୍ଡର କଥା ଗୋ, ରସଲତା ଗୋ, ରସଲତା ଗୋ, ରସଲତା। ସହସ୍ରେକ ବାର ଯେତେବେଲେ ବ୍ରହ୍ମା ଜଗିଛନ୍, ହଁ, ହଁ। ସେ କଇଁଛ ରୂପ ଧାରଣ କରି କରି ସତେ କା? ପ୍ରଭୁ ଜାନି ପକାଲେ ଆର୍ କାଁ ବୋଇଲେ ଜାଣିଛ? କାଁ ବୋଇଲେ ଗୋ ବାବୁ? ଆଗୋ ତାହା ଦେଖି ପ୍ରଭୁ ଏହା କହିଲେ, ତ୍ରେତାରେ ନାବିକ ତୁ ହେବୁ ବୋଇଲେ। ସେ ବ୍ରହ୍ମାକେ ବୋଇଲେ, ହେ ତ୍ରେତୟା ଯୁଗରେ ଇହାଦେ ମୋର ପାଦକେ ତୁଇ ଧୋଇ ନି ପାରୁ। ତ୍ରେତୟା ଯୁଗରେ ତୁଇ ତୋର୍ ନାଁ ହେବା ସୁଜ୍ଞାନ ନିଧି ବର, ଆର୍ ମୋର୍ ପାଦକେ ଧୋଇବୁ ବୋଇଲେ। ଏ ତାହା ଜାଣି ପ୍ରଭୁ ଏହା କହିଲେ, ତ୍ରେତାରେ ନାବିକରେ ହେବୁ ବୋଇଲେ। ତେଣୁ ସେ କଚ୍ଛପ ହୋଇଲା ନାବିକ ଗୋ, ହେଇଲା ନାବିକ। ତେଣୁ ସେ କଚ୍ଛପ ହୋଇଲା ନାବିକ ଗୋ, ହୋଇଲା ନାବିକ। ଏ ଧନ କହେ ବିପିନ ବଜରଙ୍ଗୀର ବେଟା। ଏ ଧନ କହେ ବିପିନ ବଜରଙ୍ଗୀର ବେଟା। ରସଲତା ଗୋ, ରସଲତା ଗୋ, ରସଲତା। ଇଟା ଅଯୋଧ୍ୟା କାଣ୍ଡର କଥା। ଇଟା ଅଯୋଧ୍ୟା କାଣ୍ଡର କଥା ଗୋ, ରସଲତା ଗୋ, ରସଲତା ଗୋ, ରସଲତା। ସଖା ହୋ, ଦିଆକେ ଥୁଆର ଅଦିଆକେ ଟାର୍ ଦିଆ। ମୋର୍ ମାଇ ଯେନ୍ତା ମତେ ଗୁଟେ ପ୍ରଶ୍ନଟେ କରିଛନ୍। ଇହାଦେ